እዳረት አቅሊም ምግብ እት ሰነት 2025 እግል ልሸቀ ስታት ምን ለፋግር እግሉ ለዐለ በርናምጃት 87 ምእተይት ክም ትሸቃ፣ እት ዮም 30 ወ31 ዲሰምበር እተ ወዴቱ ናይ ሖል ጌማም ሸርሐት። እብ አሳስ ለትቀደመ ተቃሪር፣ ሕፍዘት ማይ ወትርበት፣ ዐማር ሐርስ ወእተይ አተረዶት፣ ጽርግያታት ረድምየት ወቅጥራን ሽቅየት ወአስነዮት፣ መሻሬዕ ማይ አዳለዮት ወካርብ ለጸንሐ አትሳናይ፣ አካናት አሳር ገዲም ሕፍዘት፣ ሐደይስ ወአሳናይ ለገብእ ዲቡ መባኒ ወብንየት ተሕትየት እንደ ፈረግከ አስበቶት፣ ፈዓልየት ወብቅዐ መሻሬዕ ታብዖት፣ ክምሰሌሁመ ባቅዕ ንዛም ሐብሬ ሸዐብ አዳለዮት ለልትረከብ እቱ በርናምጅ ክም ትሸቃ ተሐበረ። እምበል እሊ፣ እት መጃል ተዕሊም ለልትርኤ መሐገዝ እግል ልርሄ ለትነሰአ ምስዳራት ወመትቀዳሙ፣ ቅድረት ሸባብ እግል ትተረድ ለገብአ ተእሂላት፣ ዔማት ማይ ጽሩይ እግል አዳም ወንዋይ እግል ልትአከድ ለትሸቀ ወራታት፣ ክምሰሌሁመ ዴራይ ለመድ እግል ልስረት ለልአትናይት ወቀይ ክም ትሰርገላ ተውዴሕ ትቀደመ። ለመሻርከት እት ለትቀደመ ተቃሪር ሕበር ሐቆ ለሀድገው፣ እብ ደረጀት አቅሊም ስታት ለገብአ እግሉ ወለኢትሸቀ በርናምጃት ሐዲስ እግል ልሻፈግ፣ መሐገዝ መዋሰላት ሸዐብ ሐል እግል ልግበእ እግሉ፣ ለኢተመ ከባሪ እግል ልትመም፣ ፈሀም ሸቃለ ለለዓበ ተእሂላት ክመ ልትሐዘ እግል ልትነዘም፣ ዴራይ ወለፍ ወለመድ እግል ልስረት እብ ለሔሰት ገበይ እግል ልትከደም እቱ፣ ከምሰልሁመ እት ሸዐብ ለረከዘ አትፋዝዖት እግል ልተረድ ለልብል አራእ ቀደመው። መመቅርሓይ ሽቅል አሰይድ ዘርኢት ተወልደብርሃን እት ለቀደመያ ናይ መከለሲ ከሊመት፣ ዲብ ፈዓልየትለ በርናምጅ ዐለ ዐውቴታት ወመታክል ሐል እግል ልርከብ ለትነሰአ መባደራት እንደ ሸርሐ፣ እት ሰነት 2026 እግል ልሸቀ ስታት ፋግር እግሉ ለሀለ በርናምጅ እብ ተፋሲል ቀደመ። ልኡክ ኤረትርያ እት ዮም 19 ወ20 ዲሰምበር ዲብ ካይሮ መስር እት ለገብአ ካልኣይ ወዕላ ውዘራእ ሸራከት ሩስያ ወአፍሪቅያ ሻረከ። ለእብ ወዚር ካርጅየት መስር ዶክተር በድር ዐብደልዓጢ ለትፈተሐ ወዕላ፣ ወዚር ካርጅየት ሩስያ ሰርጌ ላቭሮቭ እት ለአስመዐያ ከሊመት፣ ሩስያ ምስል ድወል አፍሪቅያ ዲብ ለትፈናታ መጃላት እግል ትትሳዴ ዱሊት ክም ተ አከደ። ዲብለ ወዕላ መትመማይ ቅደይ ሰፋረት ኤረትርያ ዲብ መስር አሰይድ አማን ዐብዱልዋስዕ ወመስኡል አክባር ወዓዳት አሰይድ ሐቢብ መሐመድ ዑስማን ኤረትርያ እንደ ወከለው ክም ሻረከው ለበጽሐተነ ሐብሬ አፍሀመት። እብ ጀህት ብዕደት፣ ኤረትርዪን ስካን ካይሮ ወራታት ከደማት ቁንስልየት ወተናዚም ወጠን ለረከዘ ሰሚናር ሸዐብ እት ዮም 28 ዲሰምበር ገብአ። መትመማይ ቅደይ ሰፋረት ኤረትርያ አሰይድ አማን ዐብዱልዋስዕ እብ ክሱስ ከደማት ቁንስልየት ወሸቅል ሰፋረት፣ መስኡል ቅደይ ሸዐብ ወጃልያት አሰይድ መሐመድ ኑር እድሪስ ህዬ፣ እብ ክሱስ በራምጅ ሸቅል ወተናዚም ወጠን መብርሂ ሐቆ ለቀደመው፣ ኤረትርዪን ስካን ካይሮ መትነዛሞም እግል ለአተርዶ አትፋቀደው። እምበል እሊመ፣ ዓም ቁንስል ኤረትርያ ዲብ ፍራንክፈርት ጀርመን አሰይድ ክብረአብ ተኸስተ ወመስኡል ቅደይ ሸዐብ ወጃልያት አሰይድ ጠዓመ ሀይለ፣ እት ዮም 20 ዲሰምበር ዲብ መዲነት ከለን ሰሚናር ወደው። ወቀሎት ፈዛዐት ኤረትርዪን እት ካርጅ ዲብ እስትቅላል ወቃኑንየት ኤረትርያ እብ ለልብል አርእስ እብ አንፋር ልጅነት ወጠን መዲነት ከለን ወድዋራ ለትነዘመ ሰሚናር፣ ሓድረት ሓለት እድንያ ወናይ መንጠቀት ቀር አፍሪቃ ወአውለውየት ሸዐብ ወሕኩመት ኤረትርያ፣ ክምሰልሁማ ዶር ኤረትርዪን ዲብ አድመኖት ስያደት ወብንየት ወጠን ለረከዘ ዐለ። መሻርከት ዲብ ደንጎባ ልእከት ወጠን ለሰደ ቤንያይ አራእ ወፊናታት ሐቆ ለቀደመው፣ ክም ዲማ መጦር ሸዐቦም ወሕኩመቶም እንደ ገብአው ምኖም ለልጠለብ ክም ለአታሞ አከደው። መትማይት ለጅነት ኮንፈደራልየት ሸቃለ ኤረትርያ እት ዮም 29 ወ30 ዲሰምበር ዲብ አስመረ ርቱብ ናይ ሖል ጌማም ወራታት ሰነት 2025 ወዴት። ዲብላ ተቃሪር አቅሳም ነዘሞት ዕላቃት ዐመል፣ ዕላቃት ካርጅ፣ እዳረት ወማልየት፣ ጠወረት መቅደረት አዳም፣ አንሳት ሸቃለ፣ ሸባብ ሸቃለ፣ ክምሰልሁመ ዕላቃት ዓም ለትቀደመ ዲቡ እጅትማዕ ስታቲብ ሽቅል ሰነት 2026 ተሀደገ ዲቡ። እብ አሳስ ለትቀደመ ተቅሪር፣ ዐደድ ለትነዘመው ሸቃለ ሐዳይስ እብ 18 ምእታይት ክምሰል ዐባ፣ ደረጀት ፈዝዐት ሸቃለ ወመሽቅየት እግል ትትወቀል ዲብ ደሐን ምህነት ወዓፍየት እንደ ረከዘ ተእሂል ክምሰል ተሀየበ፣ ዕላቀት ካርጅ እግል ልተረድ፣ ምስል ሐዳይስ መሓብር ምህነት ዕላቀት አሰሶት ክምሰልሁመ፣ ምስል ለትፈናተው መሽተረከት እብ ሕበር እግል ልትከደም መባደረት ክምሰል ትነሰአት፣ መቅደረት አንፋር ወሸቃለ እግል ትትወቀል አማመ በራምጅ ክምሰል ገብአ፣ ክምሰልሁመ ዲብ ባጽዕ ለሀለ መርከዝ ተእሂል ምህነት ሸቃለ እብ ሰቡዕ መጃል ምህነት እግል መደት ሰለስ ወሬሕ ተእሂል ለነስአው 150 ሸቃላይ ክምሰል ደሐረው ወዴሕ ትቀደመ። እምበል እሊመ፣ ዲበ አትፋዝዖት፣ አፍዝዖት፣ ዐብዮት፣ መቅደረት ወአሳስ ሐረከት መሕበር ሸቃለ እንደ ረከዘ እት አቃሊም እብ እህትማም ክምሰል ከደማ፣ ደረጀት ፈዛዐት ወመቅደረት አንሳት ወአንፋር ሸቀላ እግል ልተረድ ህዬ ወራታት ሰኒ ክምሰል ገብአ ተሐበረ። መትማይት ለጅነት እብ መሕበር ሸቀለ ኤረትርያ ለትቀደመ ተቃሪር ሐቆለ ጌመመት ስታቲብ ሽቅል ሰነት 2026 ለረዝቅ አንፋር ቀደመት። ዲብ ምዴርየት ለጎ ዐንሰበ ዶር መደርሲን ዲብ ጠወሮት ብቅዔ ምህሮ ወፍገሪት ደራሳ እግል ልትወቀል ለሀድጋ እጅትማዕ ገብአ። መስኡል ተዕሊም ዲብለ ምዴርየት መምህር መሓሪ ተሾሜ እለ ሓለፈያ ልእከት፣ ሙደርሲን ለረፍዐዋ መስኡልየት እንዴ ፈሀመው፣ እብ ስታቲብ ለልሸቄ ወራታት ደሪስ ወአድረሶት ለሰዴ ብቅዕ ምህነት ወመስኡልየት ለተርኤ ገበይ እግል ልተብዖ ወእብ መትሰባል እግል ልሽቀው ተሐሰበ። ካትብ ጀብሀት ሸዕብየት እግል ዲሞቅራጥየት ወዐዳለት እብ ጀህቱ፣ ለሔሰት ፍገሪት ደራሳ ሙደርሲን እብለ ወድው ናይ ኖሶም ወናይ ሕበር ጅህድ ሰበት ትትአከድ፣ ሙደርሲን እብ ፈዓልየት ሰኔት ወመትሰባሎም ሰብ መሰል ሰኔት እግል ልግበኦ ትፋቀደ። ሙደርሲን እብ ጀህቶም፣ እሊ ለሸቢ እጅትማዕ እግል ልትከደም ዲቡ፣ ዲብ መትአንባት ተዕሊም ወመትባዳል ሙደርሲን ለልትርኤ መትአካር አሳናይ እግል ልግበእ ዲቡ፣ ክምሰልሁመ ዲብ ዓዳት ወርያደት ለሸቁ ሙደርሲን እግል ልትዋዘዖ ወነዘሞት ሙደርሲን እብ እህትማም እግል ልትከደም ዲቡ ለልብል አራእ ቀደመው። ዲብ ልታም ሀላ። ዲብ አስመረ እብ መናሰበት ሰነት ሐዳስ ዕፌ ሞሲቀት ቀደመ። እት እዳረት እቅሊም ምግብ 87 ምእታይት ምንለ ትኤተነ በራምጅ ክምሰል ጨቀት ጌማመ። ልኡክ ኤሪትርያ ዲብ ካልኣይ ወዕላ ውዘራእ ሸራከት ሩስያ ወአፍሪቅያ ሻረከ። ምን አክባር ካርጅ ህዬ፣ ሸዐብ ዐለም ሰነት ሐዳስ ሰነት 2026 እብ ለትፈናተ ዕፌ ፈቀደት። ቻይና ወሩስያ ሰነት 2026 ዕላቀተን እብ ኩሉ ጀዋንበን እግል ወቅላ ክምሰል ከድመ ሐበረያ። ወዲብ አክር ዮም 31 ዲሰምበር ዲብ ጃፓን አርዕዳይ ምድር ጀረ። ሓይሳም ሙተቅብለትና ሰኔት ዲብ ንተምኔ፣ ለእግል ዮም እዱልያም ለዐልነ አክባር ዲብ እሊ ትማም ህሌና ወደሐን መይሩ።